በስመ አብ ወወልድ ወመንፈስ ቅዱስ አሐዱ አምላክ አሜን። ሕዝበ እግዚአብሔር ና እግዚአብሔር ቤተሰብ ጻዋዓይት እግዚአብሔር ብቐጥታ ባዕሉን በቶም መላእኽቲ ልኡኻቱን ብነቢያቱን በሐዋርያቱን እግዚአብሔር ይጽውዕ እግዚአብሔርን ዝተጋገዩ ካብ ጌጎም ክምለሱ ይጽውዕ እግዚአብሔርን ዝተገፍዑ ይጽውዕ እግዚአብሔር ሕይወት ደዕለፉ ደም ደፍሰሱ ይጽውዕ እግዚአብሔር ንአገልግሎት ንሐዋርያውነት ይጽውዕ እግዚአብሔር ተነሲሖም ተጋግዮም ዝነበሩሞ እግዚአብሔር ሕዝቢ አምላክ ስለዝኾኑ ክምለሱ ነቢያቱን ይኹ ካብ ነገሥታቶምን ሕዝቦምን ድምፂ እግዚአብሔር ሰሚዖም ክምለሱ ብነቢያቱ ወሮም ክምለሱ ንዓተ ለኣኺሉ ይጽውዕ እግዚአብሔር ይጽውዕ ንሕናኻ ድምፂ እግዚአብሔር ክንሰምዕ መንፈሳዊ ዒንትና ይኽፈት የእሙሮና የብርሃልና እግዚአብሔር ድምፁ ክንሰምዕ ቃሉ ክንሰምዕ ትእዛዙ በዓላቱ ክንከይድ እግዚአብሔር ደግፈና። ጻዋዓይት እግዚአብሔር አቦና አዳምን ሔዋንን ኩሉ ጸጋ ተዋሂቦም ኣብ ገነት ኤዶም ካብ ኩሎም ብልዑ ካብዚኣ ግን ኣይትብልዑ ካብ ኩሉ ብልዑ ካብዚኣ ግን ኣይትብልዑ ካብዚኣ ምስ ትበልዕ ሞት ክትመውትኻ ኢልዎ ንኣዳም ሞት ክትመውትኻ ነቲ ኣይትብላዕ ድብል ትእዛዝ ምስ ጠሓሱ ነቲ ትእዛዝ መሰፍረስዎ እግዚአብሔር አዳም አበየ ኣለኻ ኢልዎ አበየ ኣለኻ ጎይታይ ድምፅኻ ሰሚዐ ፈሪሄ ተሓባኹ ካብቲ ትብላዕ ደልኩኻ በሊዕኻ ዲኻ እወ እታ ድሃብካኒ ንሔዋን ተሓተተኻ ተመናሲሕትኒ። ስለዚ እግዚአብሔር ብተጋገይዎ ብድበደልዎ ብጥሓስዎ ስቕ ኣይበለን ጻዋዓይት እግዚአብሔር ይመጽዩ ድምፂ እግዚአብሔር ይመጽዩ ሕዝቢ አምላክ ሕዝበ እግዚአብሔር ሎምኻ ኣነ ንስኻትኩምን ክንጋገ ከለና ክንብድል ከለና ካብ ትእዛዙ ካብ ቃላቱ እግዚአብሔር ንኽንምለስ ውሉዱ ስለ ዝኾና ደቁ ስለ ዝኾና ስለ ዘፍቅረና ንኽንምለስ እግዚአብሔር ክጽዋዓና ከሎ ክንሰምዕ ሰሚዕናኻ አቤት ክንብል ብቃላቱ ይዛረበና ብቃላቱ አዳም አበየ ኣለኻ ኢሉ ሕዝቢ አምላክ ሕዝበ እግዚአብሔር መሰፍቀረ ዘይጸልአ ምስ ቀረበ ዘይረሓቐ ሰማያዊ አምላክ አበየ ኣለኻ ኢልዎ ድምፅኻ ሰሚዐ ፈሪሄ ተሓባኹ ካብቲ ትብላዕ ደልኩኻ በሊዕኻ ዲኻ እወ ኣቐዲሙ ግን እግዚአብሔር ትእዛዝ እዩ። ስለዚ እግዚአብሔር ጻዋዒቱን ድምፁ ሰሚዕና አቤት ክንብል ክንምለስ ናይ ምምላስ ዕድል ናይ ምምላስ ዕጫ ናይ ምምላስ ዝሃበና ሰማያዊ አምላክ ክንጥቀመሉ እግዚአብሔር መንፈሳዊ ዒንትና ይኽፈተልና። ብንጠፍኣና ክንጠፍእ ብተጋገና ብዝበደልና ብደውደልናዮ ፈቃድ እግዚአብሔር ኣይኮነን። ጻዋዓይት እግዚአብሔር ንሕዝቢ አምላክ ድምፂ እግዚአብሔር ንሕዝቢ አምላክ ትማሊ ንኣዳም ዝጸውዐ ትማሊ ንኣጋር ዝጸውዐ ትማሊ ንሳሙኤል ዝጸውዐ ትማሊ ንጳውሎስ ሳውል ዝጸውዐ እግዚአብሔር ሎሚ ከዓ ንዓይኒ ንዓኻትኩምን ይጽውዓና ኣሎ። እትሰምዕ እዝኒ ዘላቶ ይስማዕ። ሕዝበ እግዚአብሔርና እግዚአብሔር ቤተሰብ የዒንቲ እግዚአብሔር ናብ ህዝቡ የዒንቲ እግዚአብሔር
نابدوكو ناولدو نابانين يأذانوها نابانين እግዚአብሔር ሰብ ምፍጣሩ ኣብዚ ዓለም እዚ ዝምድር እዚ ንምንታይ ኢልና ክንሓስብ ይግባአና እዩ ንምንታይ ፈጢርኒ ንምንታይ እግዚአብሔር ፈጢርኒ ስለይኮነን እግዚአብሔር ብትእዛዙ መንገዱ ክንከይድ እሞ ናይቲ ዝገብረልና ሰናይ ነገር ናይ ምስጋና ጸሎት ናይ ምስጋና ስባሄ ናይ ምስጋና መዝሙር ክሰምዕ ክጽዋዓና ከለኻ ካብ ገጋና ካብ ግርጋገ ከለና ክጽዋዓና ከለኻ አቤት ክንብሎ ተመለሱ ክብለና ከለኻ ንመለስ በቲ ዝሃበና ናይ ንስሓ ዕድል በቲ ዝሃበና ናይ ንስሓ ጉሩም ዝኾነ ዕጫ ብዝጠፋእና ከይንጠፍእ እዚ ዕድል ዝሂብና ካብዚ ሰብ ክሃድም ከሎ ካብዚ ክርሕቕ ከሎ ነዚ ደይ ክጥቀሙ ከሎ ግን ምርጩ ስለ ዝኾነ ንሰብ ትብሎ ነገር የብልካ ምርጩ እዩ ምርጩ ተመለስ ትማልና አዳም ዝፀውዐ ሕጁ ንፅዋዓካ ኣሎ ትማልና አጋር ዝፀውዐ ይፅዋዓካ ኣሎ ትማልና ሳሙኤል ዝፀውዐ ይፅዋዕ ኣሎ ትማልና ዮናስ ንዓን ህዝብ ነነዌ ክምለሱ ከይጠፉ መዓት ከም ደመና እንጠልጢሉ እሞ ካብ ንጉሶም ስጋዕ ህዝቦም ክፀሙ ክፅልዩ ንዓን ገሮም ኢሉ እግዚአብሔር የናስ ኢሉ ዝፀውዐ ብየናስ ገሩ በፅሕዎም ህዝብ ነነዌ ምሕረት አምላኽ ዝወረዶም እግዚአብሔር ክንድሕን እምበር ክንጠፍእ ዝፈቶ አምላኽ አይኮነን ገለገለ እግዚአብሔር ከም ጨካን ከም መጥፋኢ ከም ቀዛፊ ብእሳተ ጎመራን በሐውን ዲኒነት ከም ሰዶምን ጎመራን ከም እግዚአብሔር ገሮም ድምህሩ ድሰብኩ ዝነግሩ ዘፋራርዑ ዘርዕዱ ነይ ከምኡ ይኮነን እግዚአብሔር ከምኡ ይኮነን ናይ መፋራርሒ ስብከት ናይ መርዓዲ ስብከት ናይ ሕግብግብ ደብል ስብከት ዝነግሩ ዓገብ እግዚአብሔር መሐሪዩ እግዚአብሔር ፈቃሪ ከምኡ ይኮነን እግዚአብሔር እቶም ከምኡ ዝነግሩኹም ኣብ መድረኽ እግዚአብሔር ደጋውሕዎ ብስብከትን ኣብ መድረኽን ዝነግሩ ነይ እግዚአብሔር ዘንብረና ደሎ ንጹሃን ኮይና ተረኺብና ብቑዓት ኮይና ዘይኮነስ ብባህሪው መሐሪ ብባህሪው ፈቃር ብባህሪው ሕያዋይ ስለ ዝኾነ እዩ ብባህሪው ርህሩህ ينبرنا الله سلازم እግዚአብሔር ጨካን አይኮንም ከመገረመም እግዚአብሔር ጨካን እግዚአብሔር ቀዛፊ እግዚአብሔር ከምዚ حوخ በልዓኩም እሳቶ ጎመራዶ በምንቅጥቃጥ መረደ ኸጥፋና አይደን ታይዶ እናሉ ሰብኩ ዝነግሩ ናይ መርዓዲ ናይ መፈራርሒ ናይ ኮንፊደንስ ርሰት አማመነት ዘብልካ ዝገብር ስብከት ሰብኩ ዝምህሩ احترام عيب ናይ እግዚአብሔር ክትጋገ خلኻ ድጽውዕ ተመለስ ድብል ናይ ጽባሕ ክትከውን ናይ ጽባሕ ሰባት ኮይና ክንነብር ዝፈቶ አምላኽ ዝፈቶ ሰማያዊ ጎይታ እግዚአብሔር ኩሉ ጽቡቕ በረኸት ይብስ ናይቲ በረኸት ተጠቀምተ ክንከውን ዝፈቶ አምላኽ እግዚአብሔር ቀና አምላኽ ብንነብሮ በቲ ዝሃበና ዝቕንዕ በቲ ዝሃበና ከምኡ ይኮነን እግዚአብሔር ሕያዋይ ብባህሪው ርህሩህ ብባህሪው ፈቃሪው መሐሪ ብባህሪው ምክንያቱ ኩሎም ዝተጋገዩ ዝበደሉ ኣብ ቃል እግዚአብሔር ብቐጥታ ባዕል እግዚአብሔር ክጽውዖም ከሎን ብመላእኽቱን ብነቢያቱን ገሩ ክጽውዖም ከሎ ኢና ንርኢ ናይ ጽባሕ ሰባት ክኾኑ ካብ ጌጎኦም ክምለሱ ክእረሙ እሞ ህዝቢ አምላኽ ኮይኖም ክቕጽሉ እዚ ተዓቂ مرعاد مفارارع يكون أدم أبي لغا قويتاي دم صافريات حباهو أبي لغا بنطفو بتغاغيون بدبدلون بتزازفرسون راش كطفو እግዚአብሔር አይፈተውን ክጽውዕም ከለይና ነርደለና ክጽውዕ ከለይና ነርደለና እግዚአብሔር سلازي لوموين إذا صوعت إذا نعين نعهدكم من صوعت دمسي كما تسألنا خلوا سمعنا أبيت كنبل لنا أبيت نجزابير دمس خن سمعه دمس جزابير سمعنا ومن قدو خن ماللاس جزابير يصوع نفطراته يصوع نهزو سلازي جزابير شكانا يكون ناجي كانت نهرتي
ناي چكانة تمهرتي نسب زرعد زشماغ مورال كان كونفيدنس ديفل كاسب مورال كاسب حمشيش تمرتي ناي فقر እግዚአብሔር كما هاتكم አይኮነን كم سب አይኮነን ያ كم سب አይኮነን سبك قديل كان دحردلي قيم بقل ده راح يزو تطنقولوخا نسوي نتاوزو سب تنقق وللو تقيم الكاخيلو يبليوم سباتو النسب مغنياتو سب سيرا وشت مسقمطه نحسيا يبلو ناي قير إنا نحو بقدامي ناي نابوتي عكاباب لعلي نابوتي دفصمر إنا چكانر إنا زنا سباتي እግዚአብሔር ግን ቆሞ ይኮነን ተማልን ህዝብና ነው በፈረጥ አሚቱ በህዝብ የናስ ማዓት ከም ደመና ብልዕሎም አንቀጥጭ አብልዕሊኦም አንጠልጥል ዝነበረ ዝቀንጠጠ አምላክ ዝቀንጠጠ ሰማያዊ አምላክ እግዚአብሔር ሎሞኻ አብልዕለና ደሎ ናይ መከራ አብልዕለና ደሎ ናይ ጸገም አብልዕለና ደሎ ናይ ሕማም ናይ ውግን ወረውግን እግዚአብሔር ይቀንጥጠልና ተማሊ ልብነገስታት لبتررت نجستات كم من عرة ترير نبرة እግዚአብሔር دحمششو لو مخالب بيتعتنياتات نجستات سلسلطانن እግዚአብሔር دعوا بلو እግዚአብሔር دعوا يبلو يفرسو صح እግዚአብሔር ግን كم سبا يكونن ስለዚህ ጭካኔ እግዚአብሔር ከነገር ደኮነ ረህራህ እግዚአብሔር ከነገር ይመጸዋዕታና ምህረት እግዚአብሔር ከነገር ይመጸዋዕታና ፍቅር እግዚአብሔር ከነገር ይመጸዋዕታና نحنا قاعد تزازون من قدون فقرون كن كيدك أزوزاتنا بدقن بدفرين نقبرم جاقاتات كا بنسحة خنملس كا every day نسحة عدل كاتو هاي بنا الله قبرين زيابير مسكن كابزة حالفنا أبو أريز فترة معرف عصر شد شينا هنري أبزها ناي أجارينا هنري سارة أبراهامن ناي ميلاد تصفهم زنبرة تسبيتهم ناتس أنكار سلز غدا أبزي سارة دمانة أبراهام كم الصعب نزع الزبز اللي خد مال عليها يورد أنا جزئتي أوكي لعلي لها نببدحن سارة سبيتي أبراهام كا ولد ولدت النبرات أجارت بالجزء أويت جزء تدمان نبرتها سارة كأنا أبراهام إنه أنا كي ولد إجزابير كالكلنيو من الباش بقى أنت فرحو بجها مزا جزئتي دك اسولتو أبراهام دمانة سارة زولتو تقبلو سلازي سارة سبيتي أبراهام نتأجر اتباع الجبساويت جزءتها سبيتي كنت كونون أبراهام هبطو إذا مزغورة دما أبراهام مدري كنعان 10 عامات مسجبرة 10 عامات جبري نبرة أبراهام كا مسأجر دكسة نسدمات أنست كبس أنست مسرعيت نمي بيتا عك على لتا نمي بيتاك على لتا سارة حج غابزي سارة حسابا ويكا اتزبلو تنتقير حجي أنا هابكوها جزئتي الساعات أنست قلنا عايا خبرتنن نعيتك علن الله إلى أن أبراهام أبسزاروت له أبراهام كا جزئتي عاب تحتي خلا دمسلك قوات قبل تغليخي إلي من لسلا جن باتي سارة عابل على عقار أبجزع سلزلا أمو بتزورد نبأ زوردا تصعنا كابجزع وسعنا برها حص إلى تغير ملاخ زيابير حجي عبرها يرخبان أجر يتملاخ زيابير كان أبي مبتكي ملاخ زيابير كنا عبرها أبطها من قدي شر أبزل عين ما يرخبها نصار ما تأجر جزء سارة كابي كمسيكنا بيك تخد اللي بلا نصاغا أنا أبكرمي إمي بيتي ساراي هاد ما الله بلد اتملاخ زيابير كا نامي بيت كتملسي نعد ما تجزئيا بلا
نام مبيت كتملسي نعاغات تحت الكتجزئية أجار نبيت غد اللغي